መርሐበ ብኩም ወደርዚ በሌኩም ቃድር ሰላመትነ ትብጽሐኩም ሓይሳም ወሓይሳት መተቅብለትና። ዮም 12 ማዩ 2026 ቱ፣ ሰዓት 8 ጋብለ ናይ እለ ሰዓት አክባር ቀበት ዐድ ወካርጅ እግል ልትቀደም ቱ፣ ከማይዱ እበ ዐበየ አርእስ አክባር እግል አስተብዴ። እት ዐድና ከደማት ማይ ጽሩይ እግል ልትአከድ ሐድ 125 ቢልዮን ናቅፋ ሚዛንየት ፈግረት። 12 ማዮ፣ ድንያይት አምዕል ነርሳት እብ ደረጀት ወጠን እግል ሰልፍ ኢነታ ዲብ አስመረ ቃዐት እስብዳልየት ኦሮታ ዘከረት። ዲብ ሐሊብ መንተል ምዴርየት ዔለ በርዕድ ብቅዕ ተዕሊም እግል ልስኔ ለአመመ ወዕለ ገብአ። ምን አክባር ካርጅ ምን እንርኤ ህዬ፣ ጃፓን እት መራክዝ ዐስከሪ ናይ መሳፈት ረዪም ሚሳይላት እግል ትክሰእ ትነስእ ለህሌት ምስዳር ሕኩመት ሩስያ ሰቀታ። እት ፓኪስታን ዮም 12 ማዮ እበ ገብአ ህጁም እርሃብ ምን ልውሕዱ 20 ሰብ ደሐን ከም ቀተለው ተሐበረ። ወእትሓድ ኦሮባ አንፋር ድወል ዲብ መትነፈዕ ማሕበራይ ሜድያ አጀኒት ሕዱድ እግል ሊደያ ከም ቀድራ ተሐበረ። አርእስ አክባር ታብዕ ጸናሕኩም፣ ዲብ ተፋሲል አክባር እግል ንትዐዴ። እት ዐድና ከደማት ማይ ጽሩይ እግል ልትአከድ ናይ ሐድ 125 ቢልዮን ናቅፈ ሚዛንየት ከም ፈግረት ተሐበረ። ተፋሲል እለ ከበር ምን ሳልሕ ሙሰ ወድ ሐቢብ እግል ልትቀደም ቱ። እት ዐድና ከደማት ማይ ጽሩይ እግል ልትአከድ ናይ ሐድ 125 ቢልዮን ናቅፈ ሜዛንየት ክም ፈግረት ሸርሐ። እት ውዛረት አርድ ማይ ወድዋር ምዲር ዓም ቅስም ርዝቅ ማይ መሀንድስ መብረህቱ እያሱ፣ ከደማት ማይ ጽሩይ ዲብ ናይ እጅትማዕየት ወእቅትሳድ ዐቦት መጅተማዕ አሳሲ ሰበት ቱ፣ እግል ስን ወመትመዳድ ናይ እሊ ዲበ ሐልፈየ 35 ሰነት ሕርየት ለገብአ ጅህድ እበ ከስስ እግል ኤሪና እተ ሀበየ ሐብሬ ሸርሐ። ዲብ ሰነት 1971 ከደማት ማይ ዲብ ብሩር ምን ተሐት 70 ምእተይት፣ ዲብ መዳይን ህዬ 30 ምእተይት ክም ዐለ ለሸርሐ መሀንድስ መብረህቱ፣ ለማሱራት፣ መራክዝ ተውዜዕ ወቦጣት ለከምከመ ከደማት፣ ዲብ ሰነት 2025 ወ2026፣ ዲብ ብሩር ዲብ 80 ምእተይት፣ ዲብ መዳይን ህዬ እት 95 ምእተይት ክም ትወቀለ እንደ ሐበረ፣ ዲብ ደገጊት 75 ምእተይት፣ እብ መትነፈዓይ ሸዐብ ህዬ 85 ምእተይት ክም በጽሐ ሸርሐ። እምበል እሊ፣ ዝያድ 8300 ለበጽሕ መዳርስ፣ መአሰሳት ዓፍየት ወመአሰሳት ሸዐብ ለ65 ምእተይት ከደማት ክም ረክበያ ተአመረ። ዲብ ነውዕየት ናይለ ዱሉይ ለሀላ 1565 ንዛም ከደማት ማይ እበ ከስስ ዲበ ሀበየ ሐብሬ፣ 675 እብ እደ ለልትሀምበክ፣ 850 እብ ጣቀት ጸሓይ፣ ጀነሬተራት ወከህረበት ለሸቀ ክምቱ እንደ ሸርሐ፣ እብ ዓመት 2775 ኪሎ ሜትር ለሪመ ዐነድር ወ2760 ንቃጥ ተውዜዕ ክም ሸምል አትአመረ። መሀንድስ መብረህቱ፣ ብቅዐ ማይ ሲቶ እግል ልትአከድ ለልትሰርገል ሽቅል እበ ከስስ፣ ዲብ 12270 እግል ጀርበ ለዳለ ማይ፣ ናይ ኪማእያት ወሕያያም ፍሑሳት ክም ገብአቱ፣ ክል ሰነት እብ ውሒዝ ለገይስ መርግ እግል ልትአመር ህዬ፣ ዲብ ሰነት 1997 ለዳለ ለበራቶሪ ዶር ዐቢ ቀድም ክም ሀለ እብ ተፋሲል አፍሀመ። ሐምደካ ሳልሕ ሙሰ ወድ ሐቢብ። ዲብ ብዕድ ከበር ምን ንትዐዴ፣ 12 ማዮ እድንያይት አምዕል ነርሳት፣ ነርሳትነ ሙስተቅበል አምር ብቅዕ ለተዐንደቀው ነርሳት አርወሐት ለአድሕኖ እበ ትብል ስቅራት እብ ደረጀት ወጠን እግል ሰልፍ ኢነታ ዲብ አስመረ ቃዐት እስብዳልየት ኦሮታ ዘከረት። ርኢስ ማሕበር ነርሳት እርትርያ አሰይድ ኤፍሬም ዝብኣይ እተ ቀደመየ ከሊመት፣ ዐድና ዲብ አንቀሶት ሞት እም ዋጅና ዲብ አስረቶት ፍድኢት ለትከርዑ ሕማማት ትሰጀል ህሌት ዐውቴ ፍገሪት ጅህድ ኩሎም ሰብ ምህነት ዓፍየት ምንማመ ትገብእ ግዳ ፍረ ካድም ነርሳት ክምሰልቱ ሸርሐ። አሰይድ ኤፍሬም እንደ አትላ፣ ሕኩመት ዲብ ዐቦት ምህነት ነርስ ትወድዩ ለዐለት ክስአት ረአስ ማል ምን ደረጀት ሸሃደት አስክ አወላይ፣ ካልኣይ ወሳልሳይ ዲግሪ ዕዱይ ክምሰል ህላ እንደ ሐበረ፣ እብ አሳስ እሊ ነርሳት እትሊ ወክድ እሊ እብ መጃላት ፍንቱይ በህለት፣ ሕክምና ዐቅል፣ ዕንታት፣ ውላደት፣ ሕክምና ባንድ፣ መራዒት ሐዋንያም ዲብ ደርሶ ታክያት እስብዳልየት ጋብአም ክምሰል ህለው አብርሃ። እተ መናሰበት ታሪክ ምህሮ ነርስ ዲብ ደረጀት እብ ነርስ ዲብ እርትርያ፣ ጠቢዐት ነርሳት ፈዳብያም፣ ስስ ዋጅብ ስራይ ወነርስ ሰብ ምህነት ለልብል ውራቅ በሐስ ለትቀደም እት ህላ፣ ነርሳት ገዳይም ህዬ ተጃርቦም ሸርሐው። መሕበር ነርሳት እርትርያ ሰነት 1992 ለትአሰሰ እብ አላፍ ለልትዓለቦ ሰብ ምህናት ለከምክም መሕበር ቱ። እድንያይት አምዕል ነርሳት እብ ደረጀት ዐለም እግል 52 ኢነታ ትዘከር ህሌት። እት ሐሊብ መንተል ብቅዕ ተዕሊም እግል ልስኔ ለገብእ ወዕላ ገብአ። አዜመ ተፋሲል እለ ከበር ምን ዓሽ ዑስማን እግል ንታብዑ ቱ። ዲብ ሐሊብ መንተል ምዴርየት ዔለ በርዕድ ብቅዕ ተዕሊም እግል ልስነ ለአመመ ወዐላ ዲብ ዮም 10 ማዩ ገብአ። ለብቅዕ ተዕሊም እብ መሻረከት መጅተማዕ አከዶት እበ ትብል ስቅራት ለገብአ ወዐላ፣ ብቅዕ ደረሳ ዲብ ኩሉ ደረጃት እግል ልስኔ ምን ሰነት 2018 እብ ደረጀት ሙደርሲን ወሜርሐት ደያናት ገብእ ለዐለ ጅህድ ለትረከበት ምኑ ሰእየት ለተህይብ ፍገሪት እብ መሻረከት ምጅተማዕ አደቃብ ክምሰልቱመ አትአመራ። እተ ምን ረውዳት እስክ ካልኣይት ደረጀት ለሀለ ቴለል ተዕሊም ለአከስስ ተውዴሕ ለአትቀደመ ዲብ ወዐላ፣ ገብእ ለዐለ ጅህድ ዲብ ሐልፋየ ሐምስ ሰነት ፍገሪት ደረሰ ዲብ እምትሓናት ወጠን ዲብ ትትወቀል ክምሰል መጽአት ክም አከዳ ትሸርሐ። ሙዲረት ምዴርየት ዔለ በርዕድ አሰይደ ዓሻ ዐሊ ኖር ዲበ አስመዐተ ከሊመት፣ ለወዐለ ዲብ ሄራር ተዕሊም ልትረአ ለዐለ መሓግዝ እብ መሻረከት መዓያ እግል ልትባለሕ ለሰደ ክምቱ እንዴ ሐበረት፣ ለፈግር መምሬሕ እብ ተማመት እግል ልሰርገል መሻረከት ክለን ጀሃት ክምሰል ተአትሐዜ አፍሀመት። መስኡል ፈሬዕ ተዕሊም አቅሊም ዐንሰበ እስታዝ ክፍላይ ዐንደሚካኤል እብ ጀሀቱ፣ ብቅዔ ዲብ ጅህድ ሕበር ዲብ ተዕሊም ደረሳ ወዋልዴን ሰበት ልተንከብ ወመባደራት መአሰሳት ብዕድመ እግል ትታለዩ ለወጅብ መሰል ሰኔት ላቱ ሽቅል ክምሰልቱ ሐበራ። ዲብ እዳረት አቅሊም ዐንሰበ ሙዲር ዓም ቅስም ከደማት እጅትማዕየት ኮሎኔል ተስፋጼን ግርማይ ዲበ ቀድመያ ከሊመት ካቲማ፣ ንስእት ለህሌት መባደረት ተማመት እግል ተሀሌ እግላ ምጅተማዕ ምስል መዳርስ ወሙደርሲን እንዴ ተዓወነ ዲብ ከድም መስኡልየት ለረፍዕ ዌርሰት ዲብ አፍረዮት ዶሩ እግል ለአግዳ አትፋቀዳ። ሐቴ ምን እዳራት ደዋይሕ ምዴርየት ዔለ በርዕድ ላታ ሐሊብ መንተል፣ ምን ረውዳት እስክ ካልኣይት ደረጀት ለአልአደርሳ ሰማን መድረሰት ዲበን 1360 ደረሳይ ደርሶ ህለው። ሹክረን ዓሽ ዑስማን። መሕበር ወጠን ሸባብ ወደረሳ አቅሊም ግብለት ዲብ መንደፈረ ጅግረ ቅሒት ዕንቦበ ወዳ። ብርድ አዜማ ተቅሪር እግል ሀሌ ግናቱ ሳልሕ እድሪስ ገማ። መሕበር ወጠን ሸባብ ወደረሳ አቅሊም ግብለት ቅሒት ዕንቦባ ሙስተቅበል ባርህ እበ ትብል ስቅራት፣ 12 ምዴርያት ለአሻረከየ እቱ ጅግረ ፍረቅ ቅሒት ዕንቦባ ምን ዮም 8 እስክ 10 ማዮ ዲብ መንደፈራ ወዳ። ለክፋል በርናምጃት ዒድ ሕርየት እንዴ ገብአ ለትነዘመ በርናምጅ ጅግራታት ሽዕር፣ ሕላይ፣ ሙዚቀት ወስስዒት ለከምክም ዐላ። መትነዛም ቅሒት ዕንቦባ እብ ሕስር ለልትከደም እቱ፣ ዲብ ወጀሆት አጀኒት ለአተጀሀ ወራታት መሕበር ከምቱ ለሸርሐ መስኡል መሕበር ወጠን ሸባብ ወደረሳ አቅሊም ግብለት አሰይድ ግርማይ ገብሩ፣ እሊ እብ ሸክል ጅግረ ለገብአ በርናምጅ ውርስ ሰውረት እግል ለርኤ ለአመመ ከምቱ አፍሀማ። ምን መቅረሐትለ በርናምጅ ፈናን ሺሻይ ሐይለአብ ዲበ ቀደመዩ ጌማም፣ እብ ዓመት 55 ሐይለት ወለልትደገም ሐልየት ወአናሺድ ከም ትቀደመ እንዴ ሐበራ፣ እብ ፍንቲት አናሺድ ሐዲስ እብ ቆሪ ወሕርያን እትጃህ ፍንቱይ ከም ዐለ እሉ አብርሃ። ርኢስ መጅልስ አቅሊም ግብለት መምህር ወልዳይ ገብሩ እብ ጀሀቱ፣ ጂል ሐዲስ አምር ብቆዕ እግል ልክሰቦ ወእብ ዓዳት ወሰዋልፍ ሙጅተማዕ እግል ልትበነው ወልዕበው ለትገብእ ክስአት ማል፣ ዲብ ናይ ሙስተቅበል መንበሮሆም ለሰደ ሰበት ተ፣ መሕበር ዝያድ እግል ለአተላልያ አትፋቀዳ። እት ደንጎበ ሓክም አቅሊም ግብለት አሰይድ ሀብተአብ ተስፋጽዮን፣ መትነዛም ቅሒት ዕንቦባ አሳስ ወአተላላይ ሙጅተማዕ ከምቱ እንዴ ሐበራ፣ እዳረት አቅሊም ሰዳይት ከም ወዴ አከዳ። እተ በርናምጅ እብ አፍራድ ወፍረቅ ለተዐወተው ጀዋይዝ ነስኦ እት ህለው፣ ምዴርየት ዐረዘ ሀረም እንዴ ገብአት ካስ ወጃኢዘት ማል ነስአት። ሹክረን ሳልሕ ገማ። አዜመ እት ብዕድ ከበር ምን ንትዐዴ፣ አቅሊም ዐንሰበ ዲብ ምዴርያት ገብእ ለዐለ ሳምን አክትበት ዕፌ ፍጡር ወስናዐት ዲብ ዮም 10 ማዮ ተመት። ለክታብ አሳስ ፍጥር ዐቦት እበ ትብል ስቅራት ምን ዮም 30 አብሪል እስክ ዮም 10 ማዮ ለሰርገለ በርናምጅ አላፍ ሸዐብ ከምሰል ገንሐዩ ወዝያድ 3000 ክታብ ከምሰል ዘበት ሸርሐ። መስኡል መሕበር ወጠን ሸባብ ወደረሰ እቅሊም ዐንሰበ ሰይድ አዛዚ በረኸተአብ ጅግረ ፍጥር ወሰናዐት እበ ከስስ ዲባ ሀበየ ሐብሬ መሻረከት ለመናሰበት እግል ዐባይ ደረጀት በክት ከምሰል ተህይቦም እንደ ፈህመው ዲበ መጽእ ወክድ ዝያድ እግል ልክደሞ ትፈቀዳ። ሙዲር ዓም ቅስም እዳረት ወማልየት አሰይድ ክብሮም ንርአዮ ወመስኡል ሽኡን ሲያሰት ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ዐንሰበ አሰይድ ሙሉ ተስፈማርያም እብ ጀህቶም እበ ገበይ ዕፌ አክትበት ናይ ቅራአት ለመድ እግል ልስበቅ እብ ጅግረ ወፍጥር ወሰናዐት ህዬ መቅደረት ሸባብ እግል ትዕበ ለትነስአት መባደረት እንዴ ሐመደው ክእነ ለመስል በርናምጃት እብ ለትወቀለት ገበይ እግል ልተላሌ ወዲብ ኩሉ አቃሊም እግል ልብጸሕ ትፋነው። እት ደንጎባ ለበርናምጅ እግል ልሰርገል ዶር ለቀደመው ሸሃዳት ተህየበው። እሊ ክእነ ዲብ እንቱ፣ መክተብ መሕበር ወጠን ሸባብ ወደረሰ ሙዲርየት ከረን እተ ነዘመዩ ድሩስ አግቡይ ሽቅየት ነብረ ለሻረከው 32 ነፈር ዲብ ዮም 10 ማዮ አድሐራ። ኸበር እስትሽሃድ። ነፈር ውዛረት ዐመል ወመንገፎ እጅትማዕየት ፈርዕ አቅሊም ግብለት ሙናድል ገዲም ገብርኤል ካሕሳይ ተክለ ጅብሪል፣ ዲብ ዮም 10 ማዮ ዲብ 69 ሰነት ዕምሩ እብ ሕማም አስተሽሀዳ። እት ወርሕ ጁን ሰነት 1975 ዲብ ቅወት ሸዕብየት ተሕሪር ኤረትርያ ለአልተሐቀ ሙናድል ገብርኤል፣ ዲብ መደት ግድለ ሰለሕ ዲብ ዴሽ ቅታል አሽቃል ብስር እደ መፎድየት ስፌ ሐቆ ሕርየት ህዬ፣ ዲብ መፎድየት ራድኢት ወላጅኢን ኤረትርያ ምን ሰነት 2004 አስክ አምዕል እስትሽሃዱ ህዬ፣ ከም ነፈር ውዛረት ዐመል ወመንገፎ እጅትማዕየት አቅሊም ግብለት እብ ለትፈናተት ደረጀት ወመስኡልየት ሸዕቡ ወወጠኑ ለከድመ ምሔርባይ ቱ። ሽሂድ ገብርኤል ካሕሳይ ጅብሪል በዐል ፈራዕ ወአብ ሐምስ ውላድ ቱ። ዓደት ቀብሩ ህዬ ዮም 11 ማዮ ዲብ መቅበረት ሹሀዳ ደቀምሐረ ገብአት። ውዛረት ዐመል ወመንገፎ እጅትማዕየት አቅሊም ግብለት እብ እስትሽሃድ ሙናድል ገዲም ገብርኤል ካሕሳይ ጅብሪል ሐዘነ ዲብ ሸርሕ እግል ዓኢለቱ መሻቂቱ ወናይ ግድለ መልህያሙ ኤማን ወሰብር ለሀበኩም ትብል። አስክ እለ ታብዑ ለጸናሕኩም አክባር ቀበት ዐድ ሐቆ ለመትዓደይቴ ዲብ አክባር ካርጅ ክንትዓዴ። መርሐባ ብኩም። እብ ድግማን ዲብ አክባር ካርጅ ክንትዓዴ። ጃፓን እት መራክዝ ዐስከሪ ናይ መሳፈት ረዪም መሳይላት እግል ትክሳእ ለትነስአ ለህሌት ምስዳር ሕኩመት ሩስያ እብ ድግማን ሰቀታ። ለቀራር አምን መንጠቀት ኤስያ ፓስፊክ ዲብ ብቆት ለአከረረ ከምቱ ለሐበረት ሩስያ፣ ደሐነ እግል ተአድምን ለለትሐዘ ምስዳር ከምሰል ነስአ ሐዘረት። ጃፓን ዝያድ 1000 ኪሎ ሜትር ለልትሞጣዕ መሳይላት እግል ትክሳእ ከምሰል አንበተት ተቃሪር እት ለሐብር፣ አስለሐት እግል ትወስክ ከድም ከምሰል ህሌት ህዬ ልትሐበር ህላ። ሕኩመት ጃፓን ለምስዳር መቅደረት ድፍዓ እግል ተአተርድ ወፈርሀት ካርጅ እግል ትጋብህ ለአመመት ከምተ ሸርሐ ከህሌት። ሐቆ መትአንባት ሐርብ ዩክሬን ዲብ ሩስያ መነዕ ቅርርት ለዐለት ጃፓን፣ እብ ሰበቡ ለዕላቀት ክልኤ ደውለት ከምሰል ኬለመት መተቅብለት ለሐብሮ። ሩስያ ሌጠ እንዴ ኢትገብእ፣ ቻይናመ ለሐረከት ዐስከርየት ጃፓን እንዴ ትቃወመት ድወል ኤስያ ፓስፊክ እግል ልጋብሃሁ ትትላኬ ከምሰል ጸንሐት ህዬ ለልትሐበር ቱ። እት ፓኪስታን ዮም 12 ማዮ እበ ገብአ ህጁም እርሃብ ምን ልውሕዶ 20 ሰብ ደሐን ከምሰል ቀተለው ትሸርሐ። ዲባ ዲብ እንክር ምውዳቅ ጸሓይ ፓኪስታን ለህሌት ዕዳጋ ለገብአ ህጁም ሐዋንያም ላብቶም ዝያድ 30 ከምሰል ጃርሐው ወዲብ ማል ደማር ከምሰል ጀሬ ሰብ መዝ አምን ለደውለት ሐበረው። እሊ ክእነ እላ አስክ እላ መስኡልየት ለህጁም ለረፍዐት ጀሀት ምንመ አለቡ፣ ምን አፍጋኒስታን ለአተው ስልሓም ዋድያሙ እግል ልግብኦ ከምሰል ቀድሮ ፓኪስታን ሐበረት። እተ ሐልፈያ ሰለስ አምዕል ዲብ ፓኪስታን ዲበ ገብአ ህጁም 15 አንፋር ቦሊስ ከምሰል ቀትለው ህዬ ለልትሐበር ቱ። እሊ ህጁም እሊ እግል ልትሀወን ሰእየት ጋብእ እቱ ለዐለት መትዐካራር ፓኪስታን ወአፍጋኒስታን እግል ልኬልሞ ከምሰል ቀድር ልትሐበር። ዲባ ክልኦት ህጁም እደ አፍጋኒስታን እግል ተሀሌ ከምሰል ቀድር ለሐበረት ፓኪስታን በሊስ ከምሰል ተህይብ እቱ ሐበረት ክህሌት። ክልኤ ለግዋሬ ምን መአንበት ናይ እለ ሰነት ወድያሁ ለዐለያ ህጁማት ዝያድ 600 ነፈር ከምሰል ቀተለው ልትሀደግ። እትሓድ ኡሮባ አንፋር ድወል መትነፋዕ ማሕበራይ ሜድያ አጀኒት ሕዱድ እግል ሊደያ ከምሰል ቀድራ ሐበረያ። ማሕበራይ ሜድያ እግል አጀኒት አረይ ሕመቅ ወለትፈናተ ወለፍ ዋድዮም ከምሰል ህላ ለሸርሐት ርኢሰት መፎድየት እትሓድ ኡሮባ ኡርሱላ ቫን ደር ላይን፣ ሕዱድ ዕምር ለአስበተ ቃኑን እግል ልፍገር ከምሰል ቀድር አትአመረት። ምናታ እተየ ዕምር እግል ልትመናዕ አስክ እላ ኢወደሐት። ብዝሓት ድወል ማሕበራይ ሜድያ አጀኒት ለሰበበ መሻክል እንደ ፈህመያ መንዓሁ ከምሰል ህለያ ለልትሐበር ቱ። ማሕበራይ ሜድያ መጥመጦር መንፈዐቱ ዲብ አጀኒት መሻክሉ ዲብ ለዐበ መጽእ ከምሰል ህለ ሰብ መቅደረት ለሐብሮ። ሓይሳም ወሓይሳት መተቅብለትና አክባር እንዴ እናተመም፣ አርእስ አክባር እንዴ ደገምነ ንሳረሕ ምንኩም። እት ዐድና ከደማት ማይ ጽሩይ እግል ልትአከድ ሐድ 125 ቢልዮን ነቅፈ ሚዛንየት ፈግረት። 12 ማዮ፣ ድንያይት አምዕል ነርሳት እብ ደረጀት ወጠን እግል ሰልፍ ኢነተ ዲብ አስመረ ቃዐት እስብዳልየት ሮታ ዘከረት። ዲብ ሐሊብ መንተል ምዴርየት ዔለ በርዕድ ብቅዕ ተዕሊም እግል ልስነ ለአመመ ወዐለ ገብአ። ምን አክባር ካርጅ፣ ጃፓን እት መራክዝ ዐስከሪ ናይ መሳፈት ረዪም ሚሳይላት እግል ትንሳእ ለህሌት ምስዳር ሕኩመት ሩስያ ሰቀታ። እት ፓኪስታን ዮም 12 ማዮ እበ ገብአ ህጁም እርሃብ ምን ልውሐዱ 20 ሰብ ደሐን ክም ቀተለው ተሐበራ። አንፋር እትሓድ ኦሮፓ ድወል መትነፋዕ ማሕበራይ ሜድያ አጀኒት ሕዱድ እግል ሊደያ ክም ቀድራ ሐበራ። እግለ መታብዐትኩም ዲብ ሐምድ እግል ዮም ዱሉይ ለዐለ አክባር ቀበት ዐድ ወካርጅ ዲብ እለ ነተምም። ምሴት ኬር ወበርከት ምስል ለተለ በርናምጃትና።